ဤသို့ပြုရာ မြတ်ပုညကြောင့် ချမ်းမြအေးကြည် ဘေးမဲ့မည်သည် ရွှေပြည်ထုပ်ခြောက် လမ်းမကောက်ပဲ ရောက်ရပါလို ထိုထိုဘဝ ကျင်လည်ရလဲ ဒုက္ခဘေးဒဏ် ရန်မန်းအပေါင်း မကောင်းဟူသမျှ မတွေ့ရပဲ အဘအိတ်စာ မင်္ဂလာကို ရွယ်ကာတာတိုင်း ရစေသော ယနေ့ယခု ပြုပြုသမျှ မြတ်ဘာဂကို မိဘဆရာ ဆွေသဟာနှင့် ကိုယ်မှာဆောင်ကြ ကိုယ်ဆောင်နဂ အရင်စ၍ ရှိသမျှလုံးစုံ ဘုံ 31 ဖြစ်ဖြစ်သမျှ ဝေနေယတို့ ရကြပါစေ။ ပေးငါဝေသည် မြထွေသာဓုခေါ်စေသော ကုသိုလ်အမျှ အမျှ အမျှ ပြုတော်မူကြပါကုန်လော။ သာဓု သာဓု သာဓု။ ကုသိုလ်အမျှ အမျှ အမျှ ပြုတော်မူကြပါကုန်လော။ သာဓု သာဓု သာဓု။ ကုသိုလ်အမျှ အမျှ အမျှ ပြုတော်မူကြပါကုန်လော။ သာဓု သာ